ኦሪት ዘልደት ምዕራፍ 4። ወአእመራ አዳም ለሔዋን ብእሲቱ ወፀንሰት ወወለደቶ ለቃየል ወትቤ አጥረይነ ብእሴ ዘእግዚአብሔር። ወደገመት ወወለደቶ ለአቤል እኁሁ። ወኮነ አቤል ኖላዌ አባግዕ ወቃየልሰ ኮነ መስተገብረ ምድር። ወኮነ እምድኅረ ብዙኅ መዋዕል አምጽአ ቃየል እምነ ፍሬ ምድር መሥዋዕተ ለእግዚአብሔር። ወአቤልሂ አምጽአ መሥዋዕተ እምበኵረ አባግዒሁ ወእምስቡሓኒሆሙ። ወነጸረ እግዚአብሔር ላዕለ አቤል ወላዕለ መሥዋዕቱ፣ ላዕለ ቃየልሰ ወላዕለ መሥዋዕቱ ኢነጸረ። ወአኅዘኖ ለቃየል ጥቀ ወወድቀ ገጹ። ወይቤሎ እግዚአብሔር ለቃየል ለምንት ተሐዝን ወለምንት ወድቀ ገጽከ? አኮ በጽድቅ ዘአምጻእከ ሊተ ወርቱዕሰ በጽድቅ ታምጽእ ሊተ። አበስከ እንከ አርምም ወኀቤከ ምግባኢሁ ለእኁከ ወአንተ ትኴንኖ። ወይቤሎ ቃየል ለአቤል እኁሁ ነዓ ንሑር ሐቅለ። ወኮነ እንዘ ሀለዉ ገዳመ ተንሥአ ቃየል ላዕለ አቤል እኁሁ ወቀተሎ። ወይቤሎ እግዚአብሔር ለቃየል አይቴ ውእቱ አቤል እኁከ? ወይቤሎ ቃየል ኢየአምር ቦኑ አነ ዐቃቢሁ ለአቤል እኁየ? ወይቤሎ እግዚአብሔር ለምንት ገበርከ ቃየል? ቃለ ደሙ ለአቤል እኁከ በጽሐ ኀቤየ እምድር። ወይእዜኒ ርግምተ ትኩን ምድር እንተ አብቀወት አፉሃ ከመ ትስተይ ደሞ ለእኁከ እምእዴከ። እስመ ትትጌበራ አንተ ወኢትዌስክ ከመ ተሀብከ ኃይለ። ርዑደ ወድንጉፀ ኩን ላዕለ ምድር። ወይቤሎ ቃየል ለእግዚአብሔር ተዐቢኑ ኃጢአትየ ዘእምትትኀደግ ሊተ? ወናሁ ታወፅአኒ እምድር ወእምቅድመ ገጽከ እትኀባእኑ ወእከውን ርዑደ ወድንጉፀ በዲበ ምድር ወኵሉ ዘረከበኒ ይቀትለኒ። ወይቤሎ እግዚአብሔር አኮ ከማሁ ኵሉ ዘቀተሎ ለቃየል ሰብዐተ በቀለ ያቀውም። ወገብረ እግዚአብሔር ተአምረ ለቃየል ከመ ኢይቅትሎ ኵሉ ዘረከቦ። ወወፅአ ቃየል እምቅድመ ገጸ እግዚአብሔር ወኀደረ ውስተ ምድረ ፋይድ ዘአንጻረ ኤዶም። ወአእመራ ቃየል ለብእሲቱ ወፀንሰት ወወለደቶ ለሄኖኅ። ወሐነጸ ሀገረ ወሰመያ ለይእቲ ሀገር በስመ ወልዱ ሄኖኅ። ወሄኖኅ ወለዶ ለጋይዳድ ወጋይዳድ ወለዶ ለሜኤል ወሜኤል ወለዶ ለማቱሳላ ወማቱሳላ ወለዶ ለላሜህ። ወነሥአ ላሜህ ለርእሱ ክልኤ አንስትያ ስማ ለአሐቲ ሐዳ ወስማ ለካልአይታ ሲላ። ወወለደቶ ሐዳ ለዮሴድ ወውእቱ ኮነ አባሆሙ ለእለ የኀድሩ ውስተ አዕጻዳተ ኖሎተ እንስሳ። ወስመ እኁሁ ኢዮቤል ወውእቱ አርአየ ማሕሌተ ወመሰንቆ። ወሲላሂ ወለደቶ ለቶቤል ወውእቱ ኮነ ነሃቤ ብርት ወሐጺን ወእኅቱ ሎቱ ኖሂም ስማ። ወይቤሎን ላሜህ ለአንስትያሁ ሐዳ ወሲላ ስምዓኒ ቃልየ አንስትያየ ወአጽምዓኒ ነገርየ። እስመ ብእሴ ቀተልኩ በቍስልየ ወወሬዛ በጸልእየ። እስመ ሰብአ ይትቤቀሉ በቃየል ወበላሜህሰ ሰብአ ለለ ሰብዕ። ወአእመራ አዳም ካዕበ ለብእሲቱ ወፀንሰት ወወለደት ሎቱ ወልደ ወሰመየቶ ስሞ ሴት እንዘ ትብል አንሥአ ሊተ እግዚአብሔር እግዚእየ ዘርአ ካልአ ህየንተ አቤል ዘቀተሎ ቃየል። ወሴትሂ ወለደ ወልደ ወሰመዮ ስሞ ሄኖስ ወውእቱ ዘአኀዘ ከመ ይጸውዕ ስመ እግዚአብሔር።